ທິດາລາວເປັນຄົນນິໄສແບບນີ້ ເອື້ອເຟື້ອເຜື່ອແຜ່ ໄດ້ເຂົ້າໜົມກົ້ນບາດມາຕັ້ງຫຼາຍ ແຕ່ນ້ອງກໍບໍ່ໄດ້ວ່າຊິເອົາໄປແຈກຢູ່ທາງໂພນຍານາງບ້ານເກີດຕົນເອງ ພຽງແຕ່ຢ່າງດຽວ. ຍ້າຍກັນໄປຕັ້ງແຕ່ອຸບົນ ກວ່າຊິໄປຮອດສາລະຄາມ ໝົດຫຼາຍເຕີບ ທ່ານຜູ້ຊົມເອີຍ. ສະຫວັດດີ ສະບາຍດີ FC ແຟນຄລັບບ້ານສີວິໄລ FC ແຟນຄລັບນ້ອງທິດາລາວ ໝົດສູ່ຜູ້ສູ່ຄົນ ບໍ່ວ່າຈະຢູ່ທັງຝັ່ງໄທຝັ່ງລາວ. ມາພົບມາພໍ້ກັນຄລິບນີ້ ມີເລື່ອງລາວດີໆຂອງລູກສາວພໍ່ໆແມ່ໆນ້ອງທິດາລາວ ເອົາມາຕ້ອນເອົາມາຝາກກັນ. ຫຼາຍຄົນກໍຄົງຈະເຫັນ ຫຼາຍຄົນກໍຄົງຈະຮູ້ ຫຼາຍຄົນກໍຄົງຈະຍັງບໍ່ທັນເຫັນຂ່າວໆເລື່ອງລາວເຫຼົ່ານີ້ເທື່ອ ທ່ານຜູ້ຊົມເອີຍ. ວັນທີ 28 ທີ່ຜ່ານມານີ້ ກໍມີໂອກາດໄດ້ໄປຊ່ວຍງານແຫ່ທຽນພັນສາຢູ່ທາງວັດພະທາດໜອງບົວ. ທັງພະອາຈານກໍໄດ້ກະກຽມເຂົ້າໜົມຂອງຕ້ອນ ເອົາໄວ້ໃຫ້ທິດາລາວ ເພື່ອເອົາໄປສານຕໍ່ ເອົາໄປທຳຄວາມດີ ເອົາໄປແຈກຢູ່ທີ່ ສປປ ລາວເນາະ. ແຕ່ວ່ານ້ອງທິດາລາວນີ້ໄດ້ຮັບມາແລ້ວນະ ບໍ່ໄດ້ວ່າຊິເອົາໄປແຈກແຕ່ສະເພາະປະເທດລາວເດ້ ທ່ານຜູ້ຊົມເອີຍ. ມື້ວານ ມື້ກ່ອນນີ້ນະເນາະ ແມ່ດີເຈສາວນ້ຳຍືນມາລ້ຽງໝູກະທະ ມາລ້ຽງໝູຂາງຫັ້ນແຫຼະ ຂາງໄຟຫັ້ນນະ ບ້ານເຮົານະ ມາລ້ຽງໝູຂາງຂອງທິດາລາວ ແລ້ວລ້ຽງກິນອີ່ມໝຳສຳລານແລ້ວ ເພິ່ນກໍແບ່ງໃຫ້ດີເຈສາວນ້ຳຍືນໄປເດ້ ຕັ້ງວ່າສອງແກັດ ພາສາລາວເອີ້ນວ່າແກັດເດ້ ພາສາໄທເອີ້ນວ່າສອງລັງ ໃຫ້ດີເຈສາວນ້ຳຍືນໄປຕັ້ງວ່າສອງລັງ ແລ້ວຍັງບໍ່ພໍໃດ ໄປບ້ານສິດພີເຄເນາະ ໄປເຫັນນ້ອງໆ ໜ້າຈະເປັນລູກຂອງສິດພີເຄບໍ ສອງຄົນເປັນຕາຮັກຕຸມຸຕິມິ ຍົກເອົາໄປໃຫ້ເປັນເປົາຕື່ມ ທຸກຄົນເອີຍ. ຍົກເອົາໃຫ້ເປັນເປົາ ປ້າ ເອົາໄວ້ກິນ ເອົາໄວ້ແຈກເດີ ວ່າຊັ້ນ. ເນຍ ຄວາມດີນະ ຄວາມມີນ້ຳໃຈເອື້ອເຟື້ອເຜື່ອແຜ່ ຄວາມບໍ່ຂີ້ຖີ່ຂອງທິດາລາວນະ. ບາງຄົນແມ່ນນະ ໂອ້ຍ ຫຼວງຕາໃຫ້ກູເດ້ ກູຕ້ອງເອົາໄວ້ຜູ້ດຽວ ກູຊິເອົາໄປກິນ ກູຊິເອົາໄປໃຫ້ຍາດຕິພີ່ນ້ອງກູຢູ່ທາງຝັ່ງລາວ. ບາງຄົນເປັນແນວນີ້ໃດ໋ ໃຜຢາກໄດ້ກໍໄປຂໍເອົານຳຫຼວງຕາຢູ່ວັດພຸ້ນ ວ່າຊັ້ນເດ້. ແຕ່ວ່າທິດາລາວບໍ່ແນວນັ້ນ ໂດຍທີ່ບໍ່ມີຜູ້ໃດບອກເນາະ ຍາຍລຸນກໍບໍ່ໄດ້ບອກເດີ ແບ່ງໃຫ້ເພິ່ນເດີ. ແຕ່ທິດາລາວຮູ້ດ້ວຍຕົນເອງ ຄິດດ້ວຍຕົນເອງ ແໝ ນີ້ນະ ຢູ່ກັບຜູ້ດີກໍກາຍເປັນຜູ້ດີ ຄົນເຮົານະເນາະ. ຢູ່ກັບພໍ່ພູແມ່ເຜິ້ງ ຢູ່ກັບຕາຫວັງຍາຍລຸນ ເຂົາເຈົ້າເປັນຄົນເອື້ອເຟື້ອເຜື່ອແຜ່ ເປັນຄົນຮູ້ຈັກແບ່ງປັນ. ທິດາລາວມາຢູ່ກັບເຂົາເຈົ້າກະຕິດນິໄສແບບເຂົາເຈົ້າເລີຍ. ບໍ່ຈຳເປັນຕ້ອງບອກຕ້ອງສອນ ເຂົາເຈົ້າພາກັນເຮັດໃຫ້ເຫັນ. ທິດາລາວເຫັນແລ້ວວ່າ ພໍ່ແມ່ຢູ່ທາງຝັ່ງໄທນີ້ເປັນແນວໃດ ພາເຮັດພາສ້າງແນວໃດ ທິດາລາວກໍເຮັດຕາມ. ເຮີ້ຍ ກາຍເປັນຄົນດີຂອງສັງຄົມ ຈົນເຮັດໃຫ້ຫຼາຍໆຄົນ ພໍ່ໆແມ່ໆຢູ່ໃນຝັ່ງໄທ ຢາກໃຫ້ລູກສາວເປັນຄືທິດາລາວ ຢາກໃຫ້ລູກສາວເດີນຕາມຮອຍທິດາລາວ ກໍມີຫຼາຍຄົນໃດ໋ທຸກຄົນ ມີຫຼາຍຄົນໃດ໋. ແມ້ກະທັ່ງດີເຈສາວນ້ຳຍືນກໍຍັງອອກມາໂພສເຖິງທິດາລາວ ແບ່ງປັນໃຫ້ແມ່ ຍົກໃສ່ກະບະລົດໃຫ້ຕັ້ງວ່າສອງແກັດວ່າຊັ້ນ. ໂອ້ຍ ນິໄສດີ ເອື້ອເຟື້ອເຜື່ອແຜ່ ໄດ້ມາກໍແບ່ງປັນ ເພາະວ່າຕົນເອງໄດ້ມາກໍຄືໄດ້ຟຣີ ທັງພະອາຈານເພິ່ນອີ່ດູສົງສານ ເພິ່ນກໍເອົາໃຫ້ຟຣີ. ໃນເມື່ອຮັບມາແລ້ວ ກໍບໍ່ໂລບມາກໂລພາທີ່ຈະກັກຕຸນເອົາໄວ້ຜູ້ດຽວ ແຈກໃຫ້ຜູ້ນັ້ນແຈກໃຫ້ຜູ້ນີ້ ໄດ້ບຸນໄປຕາມໆກັນເດີ. ທິດາລາວເຈົ້າເຮັດຖືກຕ້ອງແລ້ວລະ ເປັນສິ່ງທີ່ຄວນ ເປັນສິ່ງທີ່ຖືກຕ້ອງແລ້ວ ເດີນມາຖືກທາງແລ້ວ ເຮັດແນວນີ້ໄປ ດຽວຊື່ສຽງຫາກຈະໂດ່ງຈະດັງໄປໃນຄວາມດີຂອງເຈົ້າ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ສັ້ນໆ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ເຊີນໄປຊົມພ້ອມໆກັນເລີຍ. ບ່າວລູກດົກ ວ່າຈັກເຮັດກໍວ່າຈັກອັນນີ້ ເຈົ້າມາເຫັນເນາະ 200 ມື້ນະ ກໍຕ້ອງມາໂພສ ບ່າວລູກດົກ ລາວດູເຫົາໜ່ອຍໄປ ມີເຫົາຫຼືເປົ່າໜູນະ? ມີເຫລອ? ໄມ່ມີ. ຢ່າໄປຫາມັກບ່າວນະ. ໜູມີຜູ້ບ່າວຫຼືຍັງ? ບອກພີ່ທິດາລາວໜ່ອຍ. ມີຜູ້ບ່າວຫຼືຍັງ? ມີແລ້ວເຫລອ? ຊື່ອະໄລ? ຜູ້ບ່າວຊື່ອະໄລລູກ? ມັງກອນ. ຊື່ມັງກອນ. ໂອ້ໂຫ ທຳໄມມັນເຍີະຈັງຜູ້ບ່າວລູກ? ມັນມີຜູ້ບ່າວສອງຄົນ ໜູເນາະ. ເນາະ. ນ້ອງຢ່າທຳແບບນີ້. ຖ້າຈະມີ ມີຄົນດຽວ ແຕ່ເປັນໄປໄດ້ໄມ່ຕ້ອງມີ ມັນຈະຊ້ຳຮອຍສິດທີເຄນະ. ເດີ. ເອົາຫົວມາດູເລັວໆ ເນຍ ບໍ່ມີນະ. ເຫັນກັນແລ້ວຫຼືຍັງ ທ່ານຜູ້ຊົມ FC ແຟນຄລັບ? ໂອ້ໂຫຍເນາະ ລູກຊິດີກະລະແມ່ນຂຶ້ນກັບພໍ່ແມ່. ເຂົາເອີ້ນວ່າເບິ່ງຊ້າງໃຫ້ເບິ່ງນາງ ເບິ່ງຫາງໃຫ້ເບິ່ງແມ່. ໃນຄວາມໝາຍນີ້ກໍຄືເບິ່ງຊ້າງໃຫ້ເບິ່ງນາງ ນາງງາມບໍ່? ເບິ່ງຫາງໃຫ້ເບິ່ງແມ່ເນາະ. ແມ່ເປັນແນວໃດ ພໍ່ແມ່ເປັນແນວໃດ ລູກກໍເປັນແນວນັ້ນ. ພໍ່ພູແມ່ເຜິ້ງບໍ່ແມ່ນຄົນລະເວີະລະວະ ບໍ່ແມ່ນຄົນທີ່ໂລບມາກໂລພາ ເປັນຄົນທີ່ມີນ້ຳຈິດນ້ຳໃຈເອື້ອເຟື້ອເຜື່ອແຜ່ ເປັນຄົນທີ່ມີຈິດໃຈກຸສົນ ສ້າງສິນລະປິນມານັກຕໍ່ນັກ ໂດ່ງດັງຄັບຟ້າເມືອງໄທກໍມີໃຫ້ເຫັນແລ້ວ ແຕ່ກໍບໍ່ເຄີຍຮຽກຮ້ອງຕ້ອງການອີ່ຫຍັງເນາະ. ຊ່ວງທີ່ເຂົາມາຢູ່ກໍຊ່ວງຝຶກຝົນຫຼໍ່ຫຼອມ ຝຶກຝົນຫຼໍ່ຫຼອມ ສ້າງໃຫ້ເຂົາ ເຂົາອອກຈາກຈຸດນີ້ແລ້ວ ເຂົາກໍມີພື້ນຖານຈາກຈຸດນີ້ ແລ້ວເຂົາໄປຕໍ່ຍອດ ກາຍເປັນຄົນໂດ່ງຄົນດັງ ມີຫຼາຍໆຄົນ ທ່ານຜູ້ຊົມເອີຍ. ແຕ່ວ່າພໍ່ພູແມ່ເຜິ້ງກໍບໍ່ໄດ້ຮຽກຮ້ອງຕ້ອງການຫຍັງ ຍິ່ງດີໃຈ ຍິ່ງມີຄວາມສຸກ ເຫັນລູກສິດລູກຫາປະສົບຜົນສຳເລັດເນາະ. ຕົ້ນຕຳລັບດີແນວໃດ ທິດາລາວຜູ້ເປັນລູກເປັນເຕົ້າມາຢູ່ນຳກໍດີແນວນັ້ນ. ໂຊກດີທີ່ມາເຈີບ່ອນທີ່ ເຂົາເອີ້ນວ່າຫຍັງເກາະ ມີຈິດໃຈເອື້ອເຟື້ອເຜື່ອແຜ່ ບໍ່ໂລບມາກໂລພາ ເຮັດເພື່ອຄົນອື່ນເປັນທີ່ຕັ້ງ ບໍ່ໄດ້ຫວັງເອົາເປັນສ່ວນໂຕກ່ອນ ເຮັດເພື່ອຄົນອື່ນກ່ອນ ແລ້ວຈັ່ງເຮັດເພື່ອຕົນເອງ. ອັນນີ້ຄືພໍ່ພູແມ່ເຜິ້ງທີ່ກຳລັງສ້າງໃຫ້ລູກໃຫ້ເຕົ້າຢູ່ນີ້ນະ. ທິດາລາວກໍເດີນຕາມຮອຍພໍ່ຮອຍແມ່ ບໍ່ເຄີຍເດີນຜິດປ່ອງ ບໍ່ເຄີຍລ່ອງຜິດທາງ ທ່ານຜູ້ຊົມ. ເຮັດໃຫ້ພວກເຮົາເຫັນ ທຸກມື້ນີ້ເລີ່ມເຫັນປະຈັກຕາຂຶ້ນ ປະຈັກຕາຂຶ້ນທຸກມື້ແລ້ວໃດ໋ ເລີ່ມຊັດເຈນຂຶ້ນ ສິ່ງທີ່ທິດາລາວເຮັດ ເຕະຕາເຕະໃຈ ພີ່ນ້ອງຝັ່ງລາວຝັ່ງໄທ ສອງສັງຄົມນີ້ກຳລັງຊິຍົກຍ້ອງໃຫ້ນ້ອງທິດາລາວເປັນຕົ້ນແບບຂອງສັງຄົມ ໃນເດັກລຸ້ນນ້ອຍອາຍຸ 12 ປີເທົ່ານັ້ນເນາະ. ຍາຍລຸນກໍຍັງເອີ່ຍປາກອອກເນາະ ຟັງຈາກປາກຍາຍລຸນ ໂອ້ ວ່າ ບໍ່ໂລບມາກໂລພາ ຈິດໃຈເອື້ອເຟື້ອເຜື່ອແຜ່ ໄດ້ມາກໍແບ່ງປັນ. ເນຍ ທ່ານຜູ້ຊົມເອີຍ ນີ້ແຫຼະ ມີລູກດີກໍມີໄຊໄປກວ່າເຄິ່ງ. ບາງຄົນນີ້ບໍ່ເປັນອັນທຳມາຫາກິນ ເປັນຫ່ວງແຕ່ລູກ ມື້ໜຶ່ງໄປສ້າງບັນຫານັ້ນ ມື້ໜຶ່ງໄປລັກຂອງຜູ້ນີ້ ມື້ໜຶ່ງໄປເຊັນຮ້ານນັ້ນ ເຊັນຮ້ານນີ້ ເລີຍບໍ່ມີກະຈິດກະໃຈທີ່ທຳມາຫາກິນ. ອັນນີ້ມີລູກດີແບບນີ້ນະ ກະສະບາຍ. ເວລາພໍ່ແມ່ບໍ່ຢູ່ ໄປອອກການອອກງານຕ່າງດົງຕ່າງແດນຕ່າງຈັງຫວັດຊີ້ ກະໝັ້ນໃຈວ່າລູກຄົນນີ້ຈະບໍ່ສ້າງບັນຫາໃຫ້ພາຍຫຼັງ. ແນວນັ້ນໃດ໋ ພໍ່ແມ່ຜູ້ທີ່ໄປຫາເງິນຫາຄຳຢູ່ໄກ ຄືພໍ່ພູແມ່ເຜິ້ງ ກໍສະບາຍອົກສະບາຍໃຈວ່າລູກເຮົາຢູ່ນຳໃຜກໍໄດ້ ນາງຈະບໍ່ສ້າງບັນຫາ. ອັນນີ້ແຫຼະ ທ່ານຜູ້ຊົມເອີຍ ບຸນຄ້ຳຈຸນກັນ ດວງຊະຕາເຂົ້າກັນ ມາຢູ່ກັບພໍ່ພູ ກໍເລີຍເຮັດໃຫ້ມີແຕ່ຊີວິດດີຂຶ້ນ ດີຂຶ້ນ ເປັນມື້ເປັນວັນຂຶ້ນໄປ. ຂໍຄົນລະໜຶ່ງໄລ້ໜຶ່ງແຊເທົ່ານັ້ນ. ໃຜມີຄຳຄິດຄຳເຫັນແນວໃດແຕກຕ່າງຈາກຂ້ອຍບໍ່ ກໍສາມາດແລກປ່ຽນບົດຮຽນນຳກັນໄດ້ທາງໃຕ້ຄອມເມັນ. ຝາກກົດຕິດຕາມ ທີ່ສຳຄັນຢ່າກົດຂ້າມໂຄສະນາ. ພໍ້ກັນໃໝ່ໃນຄລິບໜ້າ. ສະບາຍດີ.